ܡܢܗ ܡܠܦܢܝܬܐ ܠܘܣܝܐ ܕܘܝܕ، ܡܠܦܢܝܬܐ ܕܠܫܢܐ ܣܘܪܝܝܐ، ܕܪܫܢ ܕܐܕܝܘܡ ܝܠܗ ܕܣܕܪܐ ܫܬܝܬܝܐ، ܡܬܡܡܬܐ ܕܝܠܗ ܦܝܫܐ، ܡܬܡܡܬܐ ܕܝܠܗ ܦܝܫܐ ܡܬܡܡܚ ܠܗ. ܐܝܬܠܢ ܕܪܫܐ ܫܒܝܥܝܐ، ܪܘܫܡܐ ܕܚܝ̈ܐ. ܗܠܚ ܬܪܬܝܢ ܫܥܝܢ ܟܠ ܝܘܡܐ، ܟܠ ܝܘܡܐ. ܘܕܡܚ ܫܒܥ ܟܠ ܠܠܝܐ. ܢܘܡ ܡܚܕܐ ܕܒܣܡܐ ܠܟ ܫܢܬܐ. ܘܩܘܡ ܡܚܕܐ ܕܡܬܥܝܪ ܐܢܬ، ܐܝ ܢܘܢ ܗܘܠܗ ܒܛܠܬܐ ܐܢܬ. ܘܦܠܘܚ ܡܚܕܐ ܕܩܐܡ ܐܢܬ. ܐܟܘܠ ܚܦܢܚ. ܘܫܬܝ، ܕܐܡܪܚ ܘܫܬܝ، ܠܐ ܐܡܪܚ ܐܫܬܝ، ܘܫܬܝ ܠܨܗܝܚ. ܒܪܡ ܐܡܝܢܐܝܬ ܒܬܪ ܒܬܪ. ܠܐ ܬܡܠܠ ܐܠܐ ܐܡܬ، ܐܝ ܝܠܗ ܩܪܝܐ ܐܠܐ ܐܡܬ ܕܠܨܐ. ܠܐ ܬܟܬܘ ܗܘ ܡܐ ܕܠܐ ܡܨܝܐ ܠܟ، ܡܨܝܐ ܠܟ ܟܠܗ ܚܝܠܐ ܕܬܪܡܝ ܒܗ ܐܝܕܟ. ܐܦ ܠܐ ܬܥܨܪ ܡܕܡ ܕܠܐ ܡܫܟܚ ܐܢܬ ܬܘܕܝ ܒܗ، ܗܘܠܗ ܠܓܘ ܬܚܝܬܐ ܓܠܝܐܝܬ. ܗܘ ܠܚܣܦܐ ܐܝܩܪܐ ܕܫܘܐ ܠܗ، ܠܐ ܝܬܝܪ ܘܠܐ ܚܣܝܪ. ܕܥܒܕܘ، ܐܝ ܟܠܗ ܚܝܠܐ، ܐܝ ܗܐ، ܐܝܟ ܐܡܝܪܐ ܠܗ ܒܛܠܬܐ، ܕܥܒܕܘ ܓܝܪ ܛܒܐ ܡܫܬܡܥܢܐ، ܘܡܪܐ ܒܝܫܐ ܘܡܣܚܦܢܐ. ܩܕܡ ܫܒܘܩ ܠܟܠܢܫ ܒܘܨܪܗ. ܠܐ ܬܘܣܐ ܒܘܢܝ ܐܢܫܐ، ܗܘ ܕܫܘܛ ܐܢܘܢ، ܒܪܡ ܚܘܢ ܐܢܘܢ، ܘܗܘܝ ܒܣܝܡܐ ܘܡܪܚܡܢܐ ܥܡܗܘܢ. ܪܢܝ ܒܡܘܬܐ ܒܟܠ ܨܦܪܐ، ܠܢܘܗܪܐ ܚܙܐ ܐܢܬ، ܘܐܟܘܠ ܪܡܫܐ ܟܕ ܒܥܡܛܢܐ ܥܐܠ ܐܢܬ. ܡܕܝܢ ܕܘܚܫܐ ܘܒܥܩܬܐ ܢܦܠ ܐܢܬ. ܚܘܪܢܐ ܒܚܝܘܟ، ܐܦܝܢ ܒܐܦܝܢ. ܥܬܝܕܘ، ܐܝ ܗܐ ܗܘܠܗ ܒܛܠܬܐ، ܥܬܝܕܘ ܓܝܪ ܕܗܘ ܡܢܕܝ ܝܠܗ ܢܪܘܚܟ ܘܢܒܝܥܟ، ܘܡܕܡ ܡܕܡ ܢܠܦܟ ܘܢܘܬܪܟ. ܘܐܝ ܨܒ ܬܗܘܐ ܡܟܝܟܐ ܘܡܥܕܪܢܐ ܕܬܩܘܐ ܐܡܝܢܐܝܬ ܚܐܪܐ. ܕܝܐ ܡܢܗܪܢ ܠܗ ܪܫܡܐ ܕܚܝ̈ܐ، ܝܥܢܝ ܪܫܡܬܐ ܕܚܝܘܬܐ ܕܝܢ، ܚܨܐ ܓܪܓ ܕܐܟܝ ܗܘܝܐ ܚܝܘܬܐ ܕܝܢ. ܐܟܘܠ ܡܪܐ ܗܠܚ ܬܪܬܝܢ ܫܥܝܢ ܟܠ ܝܘܡܐ ܘܕܡܚ ܫܒܥ ܟܠ ܠܠܝܐ. ܓܘܓ 2 ܣܥܬ̈ܐ ܒܟܠ ܝܘܡܐ ܘܕܡܘܚ ܫܒܥܐ. ܝܥܢܝ ܓܘܓ ܐܚܢܝ ܛܚܣܐ ܕܝܢ 2 ܣܥܬ̈ܐ ܟܠ ܝܘܡܐ ܘܕܡܟܚ ܐܚܢܝ ܫܒܥܐ ܟܠ ܠܝܠܐ. ܠܐ ܒܪܝܐ ܒܘܫ ܒܨܘܪܐ ܡܢ 7 ܣܥܬ̈ܐ ܕܡܟܚ ܐܚܢܝ. ܢܘܡ ܡܚܕܐ ܕܒܣܡܐ ܠܟ ܫܢܬܐ، ܡܪܐ ܕܡܘܚ ܒܐܝ ܒܝܢܐ ܕܒܣܡܐ ܠܟ ܫܢܬܐ. ܐܝ ܒܝܢܐ ܕܐܬܝܐ ܫܢܬܐ ܝܥܢܝ ܒܕܡܟܚ ܐܚܢܝ. ܘܩܘܡ ܡܚܕܐ ܕܡܬܥܝܪ ܐܢܬ، ܗܪ ܐܝ ܒܝܢܐ ܕܪܥܫܚ ܐܚܢܝ ܒܩܝܡܚ ܐܚܢܝ. ܛܬ ܠܐ ܡܟܣܠܚ ܐܚܢܝ، ܪܥܫܢ ܒܩܝܡܚ ܐܚܢܝ. ܐܢ ܦܝܫܚ ܐܚܢܝ ܓܘ ܫܢܬܐ ܠܐ ܡܨܚ ܩܝܡܚ ܐܚܢܝ، ܠܫܢ ܦܝܫ ܝܩܘܪܐ. ܘܦܠܘܚ ܡܚܕܐ ܕܩܐܡ ܐܢܬ، ܐܝܡܢ ܕܩܝܡܚ ܐܚܢܝ ܪܥܫܢ ܦܠܚܢ ܐܚܢܝ، ܟܠ ܚܕ ܦܘܠܚܢܐ ܕܝܗ ܡܐ ܡܢܕܝ ܝܠܗ، ܘܕܝܠܗ ܦܘܠܚܢܐ ܕܓܘ ܒܝܬܐ، ܦܘܠܚܢܐ ܕܓܘ ܒܝܬܐ، ܘܕܝܠܗ ܩܪܝܢܐ، ܩܪܝܢܐ، ܪܥܫܢ ܦܠܚܚ ܐܚܢܝ ܐܝܡܢ ܕܩܝܡܚ ܐܚܢܝ. ܐܟܘܠ ܚܦܢܚ ܘܫܬܝ ܠܨܗܝܚ. ܐܟܘܠ ܐܝܡܢ ܕܗܘܬ ܟܦܝܢܐ ܘܫܬܝ ܐܝܡܢ ܕܗܘܬ ܨܗܝܐ. ܒܪܡ ܐܡܝܢܐܝܬ ܒܬܪ ܒܬܪ. ܒܪܡ ܝܢܐ ܟܠ ܒܝܢܐ ܒܬܪ ܒܬܪ، ܚܕܟܐ ܚܕܟܐ، ܒܬܪ ܒܬܪ. ܠܐ ܬܡܠܠ ܐܠܐ ܐܡܬ ܕܠܨܐ. ܠܐ ܡܗܡܙܡܬ ܐܠܐ ܐܝܡܢ ܕܦܝܫܐ ܡܠܝܨܬܐ. ܠܐ ܬܟܬܘ ܗܘ ܡܐ ܕܠܐ ܡܨܝܐ ܠܟ ܬܪܡܝ ܒܗ ܐܝܕܟ. ܠܐ ܟܬܒܬ ܗܘ ܡܐ، ܝܥܢܝ ܗܘ ܡܢܕܝ ܕܠܐ ܡܨܝܐ ܠܟ، ܕܠܐ ܡܨܝܐ ܬܪܕܝ ܒܗ ܐܝܕܟ، ܝܥܢܝ ܫܩܠܐ ܠܗ ܐܝܕܘܟ. ܗܘ ܡܢܕܝ ܕܠܐ ܡܨܝܐ ܫܩܠܐ ܠܗ ܐܝܕܘܟ ܠܐ ܟܬܒܬ ܠܗ. ܐܦ ܠܐ ܬܥܨܪ ܡܕܡ ܕܠܐ ܡܫܟܚ ܐܢܬ ܬܘܕܝ ܒܗ ܓܠܝܐܝܬ. ܐܦ ܠܐ ܬܥܨܪ، ܐܦ ܠܐ ܬܦܩܬ ܒܡܢܕܝ ܕܠܐ ܡܫܟܚ، ܡܫܟܚܬ ܐܢܬ ܬܘܕܝ ܒܗ، ܕܡܘܕܝ ܒܝܗ، ܒܗ ܗܘܠܗ ܐܓܘܬܐ ܐܚܪܬܐ، ܕܡܘܕܝ ܒܝܗ ܓܠܝܐܝܬ. ܐܚܢܝ ܓܠܝܐܝܬ ܝܡܪܝ ܒܐܫܟܪܘܬܐ ܒܥܪܒܝ، ܝܥܢܝ ܒܟܘܪܕܝ ܝܠܗ ܓܠܝܐܝܬ. ܗܘ ܠܚܣܦܐ ܐܝܩܪܐ ܕܫܘܐ ܠܗ، ܗܘ ܠܙܘܙܐ ܠܡܠ ܐܝܩܪܐ ܕܫܘܐ ܠܗ، ܝܥܢܝ ܕܗܘ مستحق ܠܕܝܗ ܫܘܐ ܠܗ. ܠܐ ܝܬܝܪ ܘܠܐ ܚܣܝܪ، ܠܐ ܒܘܫ ܙܘܕܢܐ ܘܠܐ ܒܘܫ ܒܨܘܪܐ. ܕܥܒܕܘ ܓܝܪ ܛܒܐ ܡܫܬܡܥܢܐ، ܣܒܒ، ܐܝ ܓܝܪ ܬܐ ܣܒܒ، ܒܬ ܗܘܬ ܚܕ ܪܓܐ ܛܒܐ ܡܫܡܝܢܐ. ܥܒܕܘ ܝܥܢܝ ܪܓܐ ܛܒܐ ܡܫܡܝܢܐ. ܘܡܪܐ ܒܝܫܐ ܘܡܣܚܦܢܐ، ܘܡܪܐ ܒܝܫܐ ܘܡܚܪܒܢܐ، ܝܥܢܝ ܕܠܐ ܗܘܬ ܡܪܐ ܒܝܫܐ ܘܡܚܪܒܢܐ. ܩܕܡ ܫܒܘܩ ܠܟܠܢܫ ܒܘܨܪܐ، ܡܪܐ ܩܕܡܬܐ ܫܒܘܩ ܟܠ ܚܕ ܐܢܫܐ ܒܘܨܪܐ، ܟܘ ܐܢܫܐ ܠܝܬ ܠܗ ܒܘܨܪܐ، ܟܠܢ ܐܝܬ ܠܢ ܒܘܨܪܐ. ܐܟܘܠ ܡܪܐ ܩܕܡܬܐ ܫܒܘܩ ܠܟܠ ܚܕ ܐܢܫܐ ܒܘܨܪܐ. ܠܐ ܬܘܣܐ ܒܘܢܝ̈ܢܫܐ ܐܘ ܕܫܘܛ ܐܢܘܢ، ܠܐ ܡܣܬܬ ܠܒܢܝ̈ܢܫܐ ܐܘ ܕܫܘܛ ܐܘ ܡܣܚܪܬ ܒܝܗܝ. ܠܐ ܡܣܬܬ ܬܘܣܐ، ܝܥܢܝ ܡܣܢܕ ܠܒܢܝ̈ܢܫܐ ܐܘ مسخرة ܕܒܝܗܝ. ܒܪܡܟܘܢ ܐܢܘܢ ܘܗܘܝ ܒܣܝܡܐ ܘܡܪܚܡܢܐ ܥܡܗܘܢ. ܒܪܡ ܝܢܐ، ܗܘܝ حنين ܡܢܝܗܝ، ܗܘܝ ܚܢܢܐ ܡܢܝܗܝ، حنين، ܝܥܢܝ عربي ܠܒܬ ܐܡܪܚ، ܗܘܝ ܚܢܢܐ ܡܢܝܗܝ، ܗܘܝ ܨܦܝܝ ܘܡܪܚܡܢܐ ܥܡܝܗܝ. ܪܢܝ ܒܡܘܬܐ ܒܟܠ ܨܦܪܐ ܠܢܘܗܪܐ ܚܙܐ ܐܬܐ. ܡܪܐ ܬܚܡ ܒܡܘܬܐ ܒܟܠ ܩܕܡܬܐ ܠܒܗܪܐ ܒܚܙܐ ܕܐܬܝ. ܡܬܚܡܢܚ ܐܢܝ ܡܘܬܐ، ܝܥܢܝ ܡܐ؟ ܝܥܢܝ ܠܐ ܦܠܛܚ ܐܢܝ ܡܢ ܐܘܪܚܐ ܕܐܠܗܐ، ܡܬܚܡܢܚ ܐܢܝ ܟܠ ܒܝܢܐ ܐܝܡܢ ܒܬ ܐܬܝܐ ܕܢܢܝ، ܠܐ ܝܕܥܚ ܡܐ ܥܕܢܐ ܒܬ ܐܬܝܐ ܕܢܢܝ. ܘܐܘܟ ܠܪܡܫܐ ܟܕ ܒܐܡܛܢܐ ܐܥܠܐ، ܕܐܘ ܡܪܐ ܟܠ ܐܣܪܬܐ ܟܕ ܐܬܝ ܗܘܬ ܓܘ ܚܫܟܐ، ܐܝܡܢ ܓܘ ܚܫܟܐ ܐܬܝ ܥܒܪܬ. ܐܥܠ ܝܥܢܝ ܥܒܪܬ. ܡܕܝܢ ܕܘܚܫܐ ܘܐܘܩܬܐ ܢܦܠ ܐܢܬ. ܡܢ ܐܕܝܐ ܓܘ ܚܫܐ ܘܐܘܩܝܬܐ ܢܦܠ ܐܢܬ، ܢܦܠܬ ܐܢܬ. ܚܘܪܢܐ ܒܚܝܘܟ ܐܦܝܢ ܐܦܝܢ، ܝܥܢܝ ܡܬܚܡܢ ܐܘ ܚܘܪ. ܚܘܪܢܐ ܐܝܐ ܐܬܝܐ ܡܬܚܡܢ ܐܝܐ ܚܘܪ ܐܟܐ، ܚܘܪܢܐ ܒܟܝܘܟ، ܚܘܪ ܒܟܝܘܟ، ܦܬܐ ܒܦܬܐ. ܥܬܝܕ ܘܓܪ ܕܗܘܡܢ ܕܝܠܗ ܢܪܘܚܟ ܘܢܒܝܐ. ܥܬܝܕ ܘܓܪ، ܓܪ ܩܡ ܒܬ ܐܡܪܚ ܐܢܝ، ܣܒܒ ܥܬܝܕ ܕܗܕܝܪܐ ܝܠܗ ܗܘ ܕܡܢ ܕܝܠܗ ܢܪܘܚܟ، ܝܥܢܝ ܡܪܘܚ ܐܠܘܟ، ܢܪܘܚܟ ܡܪܘܚ ܐܠܘܟ، ܘܢܒܝܘܟ ܝܗܒܠ ܠܘܟ ܠܒܐ، ܡܢܕܝ ܡܢܕܝ، ܡܢܕܝ ܒܡܢܕܝ، ܢܠܦܚ ܢܘܬܪܚ، ܡܠܦ ܠܘܟ ܥܒܕ ܝܘܬܪܢܐ ܐܠܘܟ. ܢܘܬܪܚ ܝܥܢܝ ܥܒܕ ܝܘܬܪܢܐ ܐܠܘܟ. ܐܝܨܦ ܬܗܘܐ ܡܟܝܟܐ ܘܡܥܕܪܢܐ، ܐܝܨܦ ܕܪܝ ܒܠܐ ܩܕ ܗܘܬ ܚܕ ܐܢܫܐ ܡܟܝܟܐ ܘܡܥܕܪܢܐ ܡܗܝܪܢܐ. ܕܬܩܘܐ ܐܡܝܢܐܝܬ ܚܐܪܐ، ܩܕ ܗܘܬ ܚܝܠܢܐ ܟܠ ܒܝܢܐ ܘܗܘܬ ܚܐܪܐ، ܗܘܬ حر ܚܐܪܐ. ܬܙܢܝ ܕܪܫܐ ܬܡܝܢܝܐ. ܐܝܐ ܠܝܬ ܠܗ ܕܘܪܫܐ، ܡܦܠܛܚ ܠܗ، ܬܙܐ ܗܪ ܐܚܣܢ ܕܪܫܐ ܬܡܝܢܝܐ، ܦܪܬ 42. ܐܘܪܚܬܐ، ܐܟܐ ܦܚܠܬܐ ܐܘܡܬܐ ܘܟܝܢܐ ܕܚܘܝܢܐ. ܪܫܡܐ ܕܚܝ̈ܐ ܡܫܝܢܐ. ܐܘܡܬܐ، ܝܥܢܝ ܡܠܬ. ܐܘܡܬܐ ܘܟܝܢܐ ܕܚܘܝܢܐ. ܚܠܨ، ܐܘܡܬܐ ܘܚܕܝܐ ܕܟܘܝܢܐ ܡܦܚܠܬܐ، ܐܘܡܬܐ ܘܚܕܝܐ ܕܟܘܝܢܐ. ܠܐ ܚܪܝܒ ܗܕܝ، ܐܘܡܬܐ ܘܚܕܝܐ، ܝܥܢܝ ܚܕܐ. ܘܚܕܝܐ ܕܟܘܝܢܐ. ܐܘܡܬܐ ܘܚܕܝܐ ܕܟܘܝܢܐ. ܝܥܢܝ ܡܠܬ ܚܕܐ ܫܡܐ. ܐܘܡܬܐ ܘܚܕܝܐ ܕܟܘܝܢܐ، ܘܚܕܝܐ ܕܟܘܝܢܐ. ܕܝܐ ܩܪܝܢܐ. ܚܘܪܒܐ ܕܝܐ، ܝܐ ܚܢܫܝ ܚܕܟܡܐ ܚܒܪ̈ܢܐ ܐܣܩܐ ܓܘ ܕܝܗ ܩܪܚ ܠܗ. ܕܪܚ ܒܠܐ ܐܠܗ. ܐܘܡܬܐ ܘܚܕܝܐ ܕܟܘܝܢܐ. ܐܘܡܬܐ ܐܝܬ ܟܢܫܐ ܕܐܢܫܐ. ܐܢܫܐ، ܐܠܦ ܘܠܐ ܒܛܠܬܐ ܒܟܬܒܐ ܠܐ ܩܪܝܐ، ܕܐܢܫܐ. ܕܡܢ ܚܕ ܓܢܣܐ ܡܬܝܘܠܝܢ. ܘܚܕ ܠܫܢܐ ܕܝܠܢܝܐ ܡܣܬܘܕܝܢ. ܘܠܚܕ ܝܘܒܠܐ ܛܘܗܡܢܝܐ ܡܕܒܝܬܢ. ܘܚܕ ܐܬܪܐ ܝܕܝܥܐ، ܝܕܝܥܐ ܐܠܦ، ܐܝܐ ܝܘܕ ܝܠܗ ܒܩܪܝܐ ܡܚ ܐܠܦ، ܝܘܕ ܛܦܐ ܚܘܕܐ، ܦܝܫܐ ܐܝ، ܝܕܝܥܐ ܡܕܝܪܝܢ. ܘܬܠܬ ܐܢܝܢ ܡܥܒܕܢܘܬܐ ܕܡܩܝܡܢ ܠܐܘܡܬܐ. ܓܢܣܐ، ܐܘ ܩܕܡܝܐ ܓܢܣܐ ܝܠܗ، ܓܢܣܐ. ܐܘܡܬܐ ܐܝܩܪܬܝ، ܚܘܪ ܝܘܕ ܛܦܐ ܒܚܘܕܐ ܒܩܪܝܐ ܡܚ ܐܠܦ. ܐܝܩܪܬܝ، ܟܠܗ ܚܝܠܐ ܘܗܝܓܗ ܝܘܠܗ ܒܛܠܬܐ ܠܩܪܝܐ. ܐܝܩܪܬܝ ܪܒܬܐ. ܘܚܕ ܕܠܝܩܪܬܐ، ܕܠܝܩܪܬܐ، ܐܝܬܠܗ ܐܒܗ̈ܐ ܩܕܡ̈ܐ. ܕܡܢܗܘܢ ܐܬܝܘܠܬ. ܠܗܕܐ ܐܢܫ̈ܐ، ܐܢܫ̈ܐ، ܐܠܦ ܘܠܐ ܒܛܠܬܐ ܒܟܬܒܐ ܒܣ ܠܐ ܩܪܝܐ. ܐܢܫ̈ܐ ܚܕܐ ܐܘܡܬܐ، ܡܐ ܦܝܕܐ ܦܪܝܢܝ، ܡܪܟܫܝܢ ܟܝܢܐܝܬ ܩܪܝܒܐ ܐܢܘܢ ܘܚܝܢ̈ܐ، ܐܚܝܢ̈ܐ ܝܠܗ، ܒܣ ܐܝ ܐܠܦ ܠܐ ܩܪܝܐ. ܟܬܒܐ ܒܣ ܠܐ ܩܪܝܐ، ܬܡܠܚ ܘܚܝܢ̈ܐ ܕܚܕܕܐ. ܘܗܢܐ ܪܚܫܐ ܡܫܪܪ ܐܘܝܬܗܘܢ. ܘܡܚܙܩ ܐܣܪ̈ܐ ܕܚܕܝܘܬܗܘܢ، ܕܚܕܝܘܬܗܘܢ ܟܠ ܚܕ. ܘܡܩܝܡ ܡܢܗܘܢ ܥܡܐ ܪܡ ܒܢܝܢܐ، ܚܣܝܢ ܟܘܝܢܐ، ܥܙܝܙ ܨܒܝܢܐ. ܝܘܒܠܐ. ܟܬܒܐ ܕܝܘܒܠܐ ܐܝܬܝܗܘܢ ܠܐܘܡܬܐ. ܐܝܟ ܡܚܙܝܬܐ ܡܪܝܩܬܐ ܕܗܘܐ ܚܙܝܐ ܩܢܘܡܐ، ܘܡܕܝܩܐ ܥܠ ܐܝܢܝܘܬܐ، ܘܡܬܒܩܝܐ ܒܐܝܟܢܝܘܬܐ، ܐܝܟ ܚܕ ܝܠܗ ܟܬܝܒܐ ܠܗ ܒܐܝܟܢ، ܐܝ ܝܘܕ ܠܐ ܝܠܗ ܡܬܒܠܗ، ܛܢ ܡܬܒܚ ܠܗ. ܒܐܝܟܢܘܬܐ، ܗܕܟܐ ܝܠܗ ܥܒܝܕܐ ܠܗ. ܒܐܝܟܢܘܬܐ. ܐܝ ܡܐ ܡܢܕܝ ܝܠܗ؟ ܐܟܐ ܒܬ ܙܩܦܐ ܐܚܪܝܐ. ܐܝ ܡܐ ܡܢܕܝ ܝܠܗ؟ ܒܐܝܟܢܐ. ܐܝܬܠܢ ܚܕ ܝܘܕ ܐܟܐ، ܒܐܝܟܢܝܘܬܐ، ܒܐܝܟܢܝܘܬܐ. ܐܝܢ ܛܪܨܚ ܠܗ، ܬܝܪܚ ܕܝܠܗ ܝܘܕ ܬܡܐ. ܕܚܫܐ. ܒܐܝܟܢܝܘܬܐ. ܟܕ ܚܙܝܐ ܠܫܘܒܚܐ ܘܠܪܒܘܬܐ ܕܩܢܝܘ̈ܬܐ، ܟܠܗ ܚܕ ܚܒܪܐ ܝܠܗ. ܕܩܢܝܘ̈ܬܐ، ܗܐ ܗܘܠܗ ܒܛܠܬܐ ܒܟܬܒܐ ܒܣ ܠܐ ܩܪܝܐ. ܢܘܗܝܡܒܐ، ܟܠܗ ܚܕ ܝܠܗ ܢܘܗܝܡܒܐ، ܒܝ ܘܪܚܫܬܐ ܠܗ ܐܟܐ ܣܪܛܐ ܐܚܪܢܐ. ܢܘܗܝܡܒܐ ܙܘܥ̈ܐ ܕܚܘܬܪܐ ܘܠܒܝܒܘܬܐ، ܘܡܣܬܘܚܐ ܠܩܘܝܐ ܡܗܝ ܪܒܘܬܐ، ܐܘ ܠܚܘܕܬܐ. ܐܢܗܘ ܕܐܬܚܒܠܬ، ܠܐ ܐܡܪܚ ܕܐܬܚܒܠܬ، ܐܡܪܚ ܕܐܬܚܒܠܬ. ܟܕ ܡܬܒܝܢܐ ܒܘܠܨܢ̈ܐ ܕܥܕܐ ܥܠܝܗܝ، ܐܝ ܘܘ ܠܐ ܩܪܝܐ، ܘܘ ܓܡܥ ܝܠܗ، ܕܥܕܐ ܥܠܝܗܝ. ܘܢܣܝܘܢ̈ܐ ܘܥܩܬܐ ܕܬܪܘܒܐ. ܚܫܐ ܘܡܬܐܘܠܐ، ܘܣܥܝܐ ܠܡܬܚܪܪܗ ܡܢܗܘܢ. ܘܠܐ ܡܩܡ ܥܠ ܬܒܥܬܐ ܕܐܝܩܪܐ ܕܙܕܠܠ، ܕܙܕܠܠ، ܠܐ ܐܡܪܚ ܕܐܙܕܠܠ، ܐܡܪܚ ܕܙܕܠܠ. ܠܫܢܐ ܠܝܬܒ ܒܠܚܘܕ ܦܘܪܣܐ ܠܣܘܕܐ ܘܠܣܘܟܠܐ، ܐܠܐ ܠܡܚܝܢܘܬ ܚܘܫܒ̈ܐ ܘܬܪܥܝܬܐ ܕܚܕܐ ܐܘܡܬܐ. ܘܠܗܕܐ ܐܠܨܝܝ، ܐܠܨܝܝ ܟܠܗ ܚܕ ܝܠܗ، ܘܐܝܐ ܗܐ ܗܘܠܗ ܒܛܠܬܐ ܠܐ ܟܬܒܐ. ܐܠܨܝܝ ܦܪܝܣܘܬ ܠܫܢܐ ܕܐܘܡܬܐ، ܠܫܘܪܪ ܚܕܝܘܬܐ، ܡܛܠ ܕܠܫܢܐ ܦܘܪܣܘ، ܐܝ ܟܠܗ ܚܕ ܚܒܪܐ ܝܠܗ ܒܣ ܗܐ ܗܘܠܗ ܒܛܠܬܐ ܠܐ ܟܬܒܐ. ܡܥܒܕܢܐ ܕܠܗܕܡ̈ܐ ܕܐܘܡܬܐ ܠܚܕܐ ܡܟܢܫ. ܘܙܒܢܐ ܕܥܒܪ ܒܗܢܐ ܕܩܐܡ ܡܕܒܩ ܘܣܪܐ ܕܚܕܝܘܬܐ ܡܢ ܟܝܬ ܙܘܥ̈ܐ ܘܚܘܫܒ̈ܐ ܘܝܘܐܒ̈ܐ. ܠܐ ܡܬܦܣܩܢܐܝܬ، ܠܐ ܡܬܦܣܩܢܐܝܬ، ܟܠܗ ܚܕ ܝܠܗ ܡܬܦܣܩܢܐܝܬ. ܡܠܚܡ ܘܡܚܙܩ، ܡܠܚܡ ܘܡܚܙܩ. ܕܝܐ ܐܘܡܬܐ ܘܚܕܝܘܬ ܟܘܝܢܐ، ܐܘܡܬܐ ܝܥܢܝ ܡܠܬ ܘܚܕܐ ܫܡܐ، ܡܠܬ ܘܚܕܐ ܫܡܐ. ܐܘܡܬܐ ܐܝܬ ܟܢܫܐ ܕܐܢܫܐ ܕܡܢ ܚܕ ܓܢܣܐ ܡܬܝܒܠܝܢ. ܐܘܡܬܐ ܡܠܬ ܡܐ ܡܢܕܝ ܝܠܗ؟ ܟܢܫܐ ܕܐܢܫ̈ܐ، ܐܢܫ̈ܐ ܪܒܐ ܐܚܢܝ ܘܐܚܬܘ ܟܠܝܗܝ ܐܢܫ̈ܐ ܕܚܝܝ ܓܘ ܕܐܘܐ ܐܬܪܐ ܝܠܗ ܐܘܡܬܐ ܕܐܢܫܐ. ܕܡܢ ܚܕ ܓܢܣܐ ܡܬܝܬܒܝܢ، ܟܠܝܗܝ ܡܢ ܚܕ ܓܢܣܐ ܝܠܗܝ ܐܬܝܐ، ܡܢ ܚܕ ܓܢܣ ܝܠܗܝ ܐܬܝܐ. ܡܢ ܓܢܣ ܕܕܝܢ ܝܐ ܚܢܐ ܓܢܣ ܕܒܒܢ ܐܕܡ ܝܘܡܢ ܚܕ، ܡܢ ܚܕ ܓܢܣܐ ܡܬܝܬܒܝܢ. ܘܐܘ ܚܕ ܠܫܢܐ ܕܝܠܢܝܐ ܡܣܬܘܕܝܢ، ܘܚܕ ܠܫܢܐ ܚܨܝ ܡܨܘܬܝ. ܘܠܚܕ ܝܘܒܠܐ ܛܘܗܡܢܝܐ ܡܬܒܝܬܢ، ܘܠܚܕ ܝܘܒܠܐ سلسلة ܛܘܗܡܢܝܐ، ܛܘܗܡܢܝܐ عشيري أو جنسي ܡܬܒܝܬܢ، ܝܥܢܝ ܬܒܝ، ܝܗܒܝ ܡܢܗ، ܝܥܢܝ ܬܒܝ، ܝܥܢܝ ܝܗܒܝ ܡܢܗ ܬܒܝ. ܘܐܘ ܚܕ ܐܬܪܐ ܐܝܕܝ ܡܕܝܪܢ، ܚܕ ܐܬܪܐ ܐܝܕܝܐ ܡܕܝܪܢ ܝܚܡܝ، ܚܕ ܐܬܪܐ ܐܝܕܝܐ ܕܝܠܗ ܝܚܡܝ، ܟܠܗ ܚܕ ܐܬܪܐ ܝܚܡܝ. ܐܚܢܝ ܕܚܝܐ ܟܠܢ ܓܘ ܐܬܪܐ ܕܥܝܪܩ، ܐܦܢ ܟܠܗ ܓܘ ܚܕ ܐܬܪܐ ܝܚܡܝ، ܟܠ ܚܕ ܕܝܢܝ ܐܬܪܐ ܝܠܗ ܓܕܘܗ. ܘܐܝܬܠܬ ܐܢܝܢ ܡܥܒܕܢܘܬܐ ܕܡܩܝܡܢ ܠܐܘܡܬܐ. ܗܘܠܗ ܡܪܐ ܬܠܬܐ ܝܠܗ ܐܢܝ ܦܘܠܚܢ̈ܐ ܕܡܟܠܝ ܠܡܠܬ، ܕܡܩܝܡ ܠܐܘܡܬܐ ܕܡܟܠܝ ܠܡܠܬ. ܐܝ ܩܕܡܝܬܐ ܝܠܗ ܓܢܣܐ. ܓܢܣܐ، ܝܥܢܝ ܓܢܣܐ ܗܪ جنس ܝܐܡܪܝ ܠܗ. ܐܘܡܬܐ ܐܝܩܪܬܝ ܪܒܬܐ. ܓܢܣܐ ܡܘܕܝ ܝܠܗ؟ ܐܘܡܬܐ ܡܠܬ ܡܝܘܩܪܬܝ ܓܘܪܬܐ. ܘܐܝܟ ܕܝܠܗ ܐܝܩܪܬܐ، ܐܝܟ ܕܝܠܗ ܡܝܘܩܪܬܐ، ܐܝܟ ܕܝܠܗ ܐܝ ܡܠܬ ܡܝܘܩܪܬܐ، ܐܝܬܠܗ ܐܒܗ̈ܐ ܩܕܡܝ̈ܐ ܕܡܢܗܘܢ ܐܬܝܘܠܬ، ܐܝܬܠܗ ܒܒܘ̈ܬܐ ܩܕܡܝ̈ܐ ܩܕܡܝ̈ܐ ܕܡܢܗܘܢ ܐܬܝܘܠܬ، ܡܢܗܘܢ ܦܝܫܠܗ ܡܣܠܣܠܬܐ، ܡܣܠܣܠܐ، سلسلة ܚܒܪ ܕܐܚܪܢܐ ܘܒܒܐ، مثلا ܒܒܐ ܘܣܒܐ ܘܒܒܐ ܝܗܒܐ ܝܠܗ ܒܢܘܢ̈ܐ ܘܒܢܘܢ̈ܐ ܒܬ ܗܘܐ ܠܗ ܒܬ ܗܘܐ ܠܗ ܢܘܓܘ، ܒܬ ܗܘܐ ܠܗ ܢܘܝܟܪܘ، ܐܝܐ ܝܠܗ ܡܣܠܣܠܬܐ. لهذا ܐܢܫ̈ܐ ܚܕܐ ܐܘܡܬܐ، لهذا ܐܢܫ̈ܐ ܕܚܕ ܡܠܬ ܡܪܓܫܝܢ ܟܝܢܐܝܬ ܩܪܝܒܐ ܐܢܢ ܘܚܝܢܐ ܕܚܕܕܐ. ܐܝ محسستي ܐܘ شعري، ܒܥܪܒܝܐ ܐܡܪܝ ܠܗ شعري، ܐܚܢܢ ܕܐܡܪܚ ܠܗ محسستي ܟܝܢܐܝܬ طبيعي ܩܪܝܒܐ ܐܢܢ، ܩܘܪܒܐ ܝܠܗ ܠܚܕܕܐ ܘܚܝܢܐ ܕܚܕܕܐ ܘܚܙܡܢܐ ܕܚܕܕܐ. ܘܗܢܐ ܪܚܫܐ ܡܫܪܪ ܗܘܝܬܘܢ، ܐܝܐ ܪܥܫܬܐ، ܐܘܐ شعور، ܐܝ ܡܩܘܝܐ ܗܘܝܬܘܢ اتفاق ܕܝܗܝ، ܐܝ ܡܩܘܝܐ اتفاق ܕܝܗܝ، ܝܗܘܝ متفقين ܡܚܕܕܐ. ܘܡܚܙܩ ܐܣܪܐ ܕܚܕܝܬܘܢ، ܘܡܚܙܩ ܐܝ ܐܬܝܐ ܐܝ ܠܒܫ ܘܐܝ ܩܡܛ، ܐܝܟ ܕܐܡܪܚ ܩܡܛ ܐܣܘܪܐ ܕܚܕܝܬܘܢ ܡܚܕܕܐ. ܐܝ ܩܡܛ ܐܣܘܪܐ، ܝܥܢܝ رابطة ܕܚܕܝܬܘܢ ܡܚܕܕܐ، رابطة ܕܝܗܝ ܐܣܪܐ ܡܢ ܕܚܕܕܐ. ܘܡܩܝܡ ܡܢܗܘܢ ܥܡܐ ܪܡ ܒܢܝܢܐ، ܡܩܝܡ ܠܗ ܡܢܗ ܚܕ ܥܡܐ ܛܝܦܐ ܐܢܫܐ ܪܡ ܒܢܝܢܐ، ܪܡ ܒܢܝܢܐ، ܒܢܝܬܐ ܕܝܗ، ܒܢܝܬܐ ܕܐܘܐ ܥܡܐ. ܚܣܝܢ ܟܘܝܢܐ، ܚܣܝܢ ܟܘܝܢܐ ܝܥܢܝ ܚܝܠܢܐ ܡܬܘܬܐ. ܚܣܝܢ ܟܘܝܢܐ، ܚܣܝܢ ܝܥܢܝ ܚܝܠܢܐ ܡܬܘܬܐ، ܟܘܝܢܐ. عزيز ܨܒܝܢܐ، عزيز ܪܙܝܐ. ܘܕܬܪܝ ܗܘܠܬܐ ܝܘܒܠܐ، ܝܘܒܠܐ ܝܠܗ سلسلة. ܟܬܒܐ ܕܝܘܒܠܐ ܐܝܬܝܗܘܢ ܠܐܘܡܬܐ ܐܝܟ ܡܚܙܝܬܐ ܡܪܝܩܬܐ. ܐܠܡܠܐ ܟܬܒܐ ܕܝܘܒܠܐ ܝܠܗ ܠܡܠܬ ܐܝܟ ܡܚܙܝܬܐ ܡܪܝܩܬܐ، ܐܝܟ ܢܘܪܐ، ܡܚܙܝܬܐ ܡܪܝܩܬܐ، ܢܘܪܐ ܬܘ ܬܡܝܙ، ܐܘ ܢܘܪܐ ܬܘ ܬܡܝܙ. ܟܡ ܡܢܕܝ ܕܠܐ ܗܘܐ ܒܝܗ، ܕܗܘܐ ܚܙܝܐ ܩܢܘܡܐ ܘܡܕܝܩܐ ܥܠ ܐܝܢܝܘܬܐ. ܕܒܝܗ ܚܙܐ ܩܢܘܡܐ ܫܟܠܐ، ܕܚܙܐ ܗܢܝ ܫܟܠܐ ܝܥܢܝ، ܘܡܕܝܩܐ ܥܠ ܐܝܢܝܘܬܐ، ܘܚܝܪܐ ܗܢܝ ܥܠ ܐܝܢܝܘܬܐ أنانية، ܡܬܒܩܝܐ ܒܐܝܟܢܝܘܬܐ، ܡܓܫܩܐ ܒܐܝܟܢܝܘܬܐ ܒطبيعة ܕܝܗ. ܟܕ ܚܙܝܐ ܠܫܘܒܚܐ ܘܠܪܒܘܬܐ ܕܩܢܝܘ̈ܬܐ، ܟܕ ܚܙܝܐ ܠܚܩܪܐ ܘܓܘܪܘܬܐ ܕܩܢܝܐ ܠܗ. ܢܘܗܝܡ ܒܗ ܙܘܥܐ ܕܚܘܬܪܐ ܘܠܒܝܒܘܬܐ، ܢܘܗܝܒ ܒܗ ܕܗܘܝ ܒܝܗ، ܢܘܗܝܒ ܒܗ ܕܗܘܝ ܒܝܗ حركات، ܝܥܢܝ ܓܘܫܬܐ ܕܚܘܬܪܐ ܕܫܘܗܪܐ ܘܠܒܝܒܘܬܐ، ܒܟܘܪܕܝܐ ܐܡܪܝ ܠܗ ܙܝܪܟܘܬܐ، ܐܚܢܢ ܕܐܡܪܚ ܗܢܝ ܘܕܟܫܝܪܘܬܐ، ܘܠܒܝܒܘܬܐ ܘܕܟܫܝܪܘܬܐ. ܘܡܣܬܘܚܐ ܠܩܘܝܐ ܡܗܝ ܪܒܘܬܐ، ܘܒܣܡܐ ܠܗ ܠܟܠܝܬܐ ܕܐܝܐ ܓܘܪܘܬܐ، ܘܒܣܡܐ ܠܗ ܠܟܠܝܬܐ ܕܐܝܐ ܓܘܪܘܬܐ ܕܐܟܝ، ܗܘ ܠܚܘܕܬܐ ܐܢܗܘ ܕܬܚܒܠܬ، ܗܘ ܩܕ ܦܝܫܐ ܡܚܘܝܕܬܐ ܐܢ ܗܘܝܐ ܚܪܘܬܐ، ܦܝܫܐ ܡܚܘܝܕܬܐ ܐܢ ܗܘܝܐ ܚܪܘܬܐ، ܚܘܝܕܐ ܐܢ ܗܘܝܐ ܚܪܘܬܐ ܦܝܫܐ ܡܚܘܝܕܬܐ. ܘܟܕ ܡܬܒܝܢܐ ܒܘܠܨܢ̈ܐ ܕܥܕܐ ܥܠܝܗܝ، ܘܟܕ ܟܐ ܡܒܝܢܐ ܒܥܘܩܝܬ̈ܐ ܕܝܠܗ ܥܠܝܗܝ، ܕܝܠܗ ܥܠܝܗܝ. ܘܢܣܝܘܢ̈ܐ ܘܥܩܬܐ ܕܬܪܘܒܐ، ܢܣܝܘܢ̈ܐ تجارب ܘܥܩܘܝܬ̈ܐ ܕܬܪܘܒܐ، ܕܩܪܐ ܠܗ ܒܝܗܝ ܐܘ ܕܟܠܐ ܠܗ، ܝܥܢܝ ܕܟܠܐ ܠܗ ܡܘܩܡ ܠܗ ܡܢܝܗܝ ܕܬܪܘܒܐ ܕܟܠܐ ܠܗ ܐܠܝܗܝ. ܚܫܐ ܘܡܬܐܘܠܐ، ܚܫܐ ܝܥܢܝ ܦܫܝܡܐ ܘܚܫܢܐ، ܚܫܐ ܝܥܢܝ ܦܫܝܡܐ ܘܚܫܢܐ. ܘܣܥܝܐ ܠܡܬܚܪܪܗ ܡܢܗܘܢ، ܣܥܝܐ ܡܗܝܪܬܐ ܠܫܩܠܐ ܡܢܝܗܝ، ܫܩܠܝ ܠܗ ܬܘܕܝ تحرير، ܫܩܠܝ ܠܗ ܡܢܝܗܝ، ܐܝ ܡܠܬ ܫܩܠܝ ܠܗ ܡܢܝܗܝ. ܘܠܐ ܡܩܡ ܥܠ ܬܒܥܬܐ ܕܐܝܩܪܐ ܕܐܙܕܠܢ، ܘܠܟܠܝܬܐ ܥܠ ܬܒܥܬܐ ܫܩܠܬܐ ܕܬܘܠܐ ܕܐܝܩܪܐ ܕܐܙܕܠܢ ܩܡ ܩܠܠܝ ܠܗ، ܕܐܙܕܠܢ ܩܡ ܩܠܠܝ ܠܗ، ܡܚܦܦܝ ܠܗ. ܐܝܬܠܢ ܬܪܝ ܩܡ ܐܡܪܚ ܠܗܝ، ܕܝܗ ܠܬܝܐ ܠܫܢܐ. ܠܫܢܐ ܘܬܛܠܠܐ، ܠܫܢܐ ܠܝܬ ܒܠܚܘܕ ܦܘܪܣܐ ܠܣܘܕܐ ܘܠܣܘܟܠܐ. ܠܡܪܐ ܠܫܢܐ ܠܐ ܝܠܗ ܐܚܟܝ ܒܣ ܦܘܪܣܐ ܠܣܘܕܐ ܕܫܟܠܐ ܘܠܣܘܟܠܐ، ܠܡܦܪܡܝܬܐ، ܠܡܦܪܡܝܬܐ ܠܣܘܟܠܐ، ܝܥܢܝ ܡܦܪܡܝܬܐ. ܐܠܐ ܠܡܚܝܢܘܬ ܚܘܫܒ̈ܐ ܘܬܪܥܝܬܐ ܕܚܕܐ ܡܠܬ، ܐܠܐ ܠܡܚܝܢܘܬ، ܝܥܢܝ ܠܡܩܪܒܬܐ ܕܚܘܫܒ̈ܐ ܕܚܝܠܐ ܘܬܪܥܝܬܐ ܬܚܡܢܝܬܐ ܕܚܕܐ ܡܠܬ، ܕܚܕܐ ܡܠܬ، ܬܪܥܝܬܐ ܝܥܢܝ ܬܚܡܢܝܬܐ ܕܚܕܐ ܡܠܬ. ܘܠܗܕܐ ܐܠܨܝܝ ܦܪܝܣ ܠܫܢܐ ܕܐܘܡܬܐ ܠܫܘܪܪ ܚܕܝܘܬܐ. ܚܕܝܘܬܐ. ܘܠܡܪܐ ܘܠܗܕܐ ܘܠܝܐ ܐܠܨܝܝ ܘܠܝܬܐ ܝܠܗ ܦܪܝܣܘܬ ܕܠܫܢܐ، ܦܪܣܬܐ ܕܠܫܢܐ، ܦܪܣܬܐ ܕܠܫܢܐ ܕܡܠܬ ܠܫܘܪܪ ܚܕܝܘܬܐ، ܝܥܢܝ ܠܡܩܘܝܬܐ ܡܚܕܕܐ، ܠܫܘܪܪ ܚܕܝܘܬܐ ܛܢ ܡܩܘܝ ܠܗ ܡܢ ܕܚܕܕܐ، ܝܥܢܝ ܠܡܩܘܝܬܐ ܡܚܕܕܐ. ܡܛܠ ܕܠܫܢܐ ܦܘܪܣܐ ܡܥܒܕܢܐ ܕܠܗܕܡ̈ܐ ܕܐܘܡܬܐ. ܣܒܒ ܕܠܫܢܐ ܝܠܗ ܚܕ ܦܘܪܣܐ ܥܒܕܢܐ، ܡܥܒܕܢܐ ܝܥܢܝ ܥܒܕܢܐ ܦܠܚܐ ܕܠܗܕܡ̈ܐ ܕܐܘܡܬܐ. ܐܚܢܝ ܟܠܢ ܝܢܐ ܐܚܢܝ ܗܕܡ̈ܐ، ܚܕ ܗܕܡܐ ܡܢ ܕܡܠܬ ܐܘܡܬܐ. ܠܐ ܚܕܐ ܡܟܢܫ ܡܚܕܕܐ ܡܟܢܫ ܐܚܢܝ. ܘܙܒܢܐ ܕܥܒܪ ܒܗܢܐ ܕܩܐܡ ܕܒܩ. ܘܙܒܢܐ ܕܥܒܪ ܕܥܒܪܗ، ܐܘ ܕܥܒܪ ܙܒܢܐ ܕܥܒܪܗ، ܒܗܢܐ ܕܩܐܡ ܡܘܕ ܐܕܝܐ ܕܩܐܡ ܕܐܬܐ، ܡܕܒܩ، ܝܥܢܝ ܒܬ ܥܒܕܝ ܠܗ إعلان. ܝܥܢܝ ܒܬ ܥܒܕܝ ܠܗ إعلان. ܘܐܣܪ̈ܐ ܕܚܕܝܬܘܢ، ܘܐܣܪ̈ܐ رابطة ܡܘܚܕܕܐ، ܝܥܢܝ ܦܝܫܝ ܐܣܝܪ̈ܐ ܡܘܚܕܕܐ. ܐܣܪ̈ܐ ܝܥܢܝ ܦܝܫܝ ܐܣܝܪ̈ܐ ܡܘܚܕܕܐ. ܡܢ ܟܕ ܙܘܥ̈ܐ ܘܚܘܫܒ̈ܐ، ܡܢ ܝܥܢܝ حركات ܙܘܥ̈ܐ ܓܘܫܬܐ حركات ܘܚܘܫܒ̈ܐ ܘܬܚܡܢܝܬ̈ܐ، ܘܝܘܐܒ̈ܐ أمنية، ܚܙܚ ܟܠ ܚܕ أمنية ܕܝܡܐ ܡܢܕܝ ܝܠܗ أمنية. ܠܐ ܡܬܦܣܩܢܐܝܬ، ܡܢ ܠܐܟܐ ܡܘ ܡܚܙܚ، ܠܐ ܩܛܥܬܐ ܝܠܚܡ ܘܡܚܙܬ ܘܩܡܛ ܠܗ، ܝܠܚܡ ܘܩܡܛ ܠܗ ܐܘ ܠܒܫ ܠܗ. ܕܝܐ ܐܝܐ ܐܝܬܠܢ ܕܘܪܫܐ، ܕܝܐ ܡܦܩܚ ܕܘܪܫܐ ܕܝܗ. ܐܦ ܐܪܡܚ ܕܐܢܐ ܐܚܪܢܐ، ܫܘܐܠܐ ܠܐ ܟܬܒܚ ܠܗ ܒܣ ܦܘܢܝܐ. ܫܘܐܠܐ ܠܐ ܟܬܒܚ ܒܣ ܦܘܢܝܐ. ܐܟܐ ܕܘܪܫܐ، ܦܪܬ ܟܡܐ ܝܠܗ؟ 46. 46. ܘܠܡܪܐ ܐܟܐ ܡܐ ܝܠܗ ܒܐܡܪܐ؟ ܐܝܠܝܢ ܐܢ ܡܥܒܕܢܘܬܐ ܕܡܩܝܡܐ ܠܐܘܡܬܐ. ܐܝܢܝ ܝܠܗ ܐܢ عمليات ܕܡܟܠܝ ܠܡܠܬ ܕܡܩܝܡܐ ܠܐܘܡܬܐ؟ ܐܡܪܢ ܬܠܬܐ ܝܠܗ، ܡܐ ܝܠܗ ܫܡܝܗܝ؟ ܐܘܬܚܐ، ܓܢܣܐ. ܓܢܣܐ. ܘܕܬܪܝ ܝܘܒܠܐ. ܝܘܒܠܐ، ܝܥܢܝ سلسلة. ܘܕܬܠܬܐ ܡܐ ܡܢܕܝ ܝܠܗ؟ ܠܫܢܐ. ܠܫܢܐ. ܐܢܐ ܬܠܬܐ، ܓܢܣܐ ܘܝܘܒܠܐ ܘܠܫܢܐ. ܓܢܣܐ ܘܝܘܒܠܐ ܘܠܫܢܐ. ܘܕܒܝܬ. ܒܡܐ ܡܪܓܫܝ ܐܢܫ̈ܐ ܚܕܐ ܐܘܡܬܐ؟ ܒܡܐ ܡܚܣܣܝ ܐܢܫ̈ܐ ܕܚܕ ܡܠܬ؟ ܡܐ ܡܚܣܣܝ؟ ܕܩܪܝ ܗܘܘ، ܩܪܝ ܗܘܘ، ܩܪܝ ܗܘܘ، ܩܪܝ ܗܘܘ، ܩܪܝ ܗܘܘ ܐܢܘܢ، ܝܥܢܝ ܩܪܝ ܗܘܘ ܐܢܘܢ. ܘܡܐ ܐܚܪܢܐ؟ ܘܐܚܝܢ̈ܐ ܕܚܕܕܐ. ܐܚܝܢ̈ܐ، ܘܐܚܝܢ̈ܐ ܕܚܕܕܐ. ܝܥܢܝ ܚܙܡܢ̈ܐ ܕܚܕܕܐ. ܕܚܕܕܐ. ܘܐܚܝܢ̈ܐ ܕܚܕܕܐ. ܩܪܝ ܗܘܘ ܐܢܘܢ، ܩܘܪܒܐ ܝܠܗ ܠܚܕܕܐ، ܩܪܝ ܗܘܘ ܠܗ ܝܥܢܝ، ܘܐܚܝܢ̈ܐ ܕܚܕܕܐ. ܝܥܢܝ ܚܙܡܢ̈ܐ ܕܚܕܕܐ. ܓܡܠ، ܓܡܠ ܡܪܐ. ܡܢܐ ܐܝܬܝ ܗܘܠ ܐܘܡܬܐ ܟܬܒܐ ܕܝܘܒܠܐ؟ ܡܢܐ ܐܝܬܝ ܗܘܢ، ܡܘܕܝ ܝܗܒܝ ܠܐܘܡܬܐ ܟܬܒܐ ܕܝܘܒܠܐ؟ ܡܘܕܝ ܝܠܗ ܩܐ ܟܬܒܐ ܕܝܘܒܠܐ؟ ܐܟܐ، ܡܢܐ ܐܝܬܝ ܗܘܢ ܠܐܘܡܬܐ ܟܬܒܐ ܕܝܘܒܠܐ؟ ܒܬ ܐܡܪܚ ܐܝܬܝ ܗܘܢ، ܐܝܬܝ ܗܘܢ ܝܠܗ، ܐܝܬܝ ܗܘܢ، ܐܝܬܝ ܗܘܢ ܡܚܡܐ، ܐܝܬܝ ܗܘܢ ܐܝܟ ܡܚܙܝܬܐ، ܐܝܟ ܡܚܙܝܬܐ، ܡܚܙܝܬܐ ܡܪܝܩܬܐ، ܡܚܙܝܬܐ ܝܥܢܝ ܢܘܪܐ ܩܘܬܝܐ، ܡܚܙܝܬܐ ܡܪܝܩܬܐ، ܬܘܝܐ تمييز، ܡܪܝܩܬܐ، ܡܪܝܩܬܐ. ܡܚܙܝܬܐ ܡܪܝܩܬܐ ܕܗܘܐ ܚܙܝܐ ܩܢܘܡܐ، ܚܙܝܐ ܫܟܠܐ ܕܝܗ. ܩܢܘܡܐ، ܕܗܘܐ ܚܙܝܐ ܩܢܘܡܐ. ܗܠ ܐܝܐ ܒܣ ܟܬܒܬ ܠܗ ܦܝܫܐ ܪܚܬܐ. ܐܝܬܝ ܗܘܢ ܡܚܙܝܬܐ ܡܪܝܩܬܐ ܕܗܘܐ ܚܙܝܐ ܩܢܘܡܐ. ܕܐܙܢܝ ܓܡܠ. ܓܡܠ ܩܡ ܥܒܕܚ ܠܗ ܦܓܠܬܐ ܒܕܐܙܢܝ ܕܠܬ. ܕܠܬ ܘܕܐܪܒܥܐ. ܗܘܠ ܡܪܐ ܡܥܢܝ ܡܥܒܕܢܘܬܐ ܕܠܫܢܐ ܒܐܘܡܬܐ. ܡܥܢܝ ܡܥܒܕܢܘܬܐ ܡܘܕܝ ܝܠܗ؟ عمليات ܠܫܢܐ ܠܡܠܬ. ܡܘܕܝ ܝܠܗ؟ ܕܠ ܗܕܡܐ، ܕܠ ܗܕܡܐ، ܕܠ ܗܕܡܐ ܝܠܗ ܗܕܡܐ، ܐܚܢܝ ܝܘܚ ܐܚܢܝ ܗܕܡܐ، ܕܠ ܗܕܡܐ، ܕܠ ܗܕܡܐ ܕܐܘܡܬܐ، ܕܠ ܗܕܡܐ ܕܐܘܡܬܐ. ܠܐܘܡܬܐ ܠܚܕܐ ܡܟܢܫ، ܡܘܚܕܕܐ ܡܟܢܫܝ. ܠܚܕܐ ܡܟܢܫ. ܗܐ، ܘܚܪܝܬܐ ܓܘ ܕܐܢܐ ܕܘܪܫܐ، ܗܐ ܠܡܪܐ. ܠܡܢܐ ܪܚܡ ܐܢܬ ܠܐܘܡܬܟ؟ ܩܡܘܕܝ ܐܚܢܝ ܡܚܒܚ ܠܗ ܡܠܬ ܕܝܢ؟ ܩܡܘܕܝ ܡܚܒܚ ܠܗ ܡܠܬ ܕܝܢ؟ ܩܡܘ؟ ܡܛܠ، سبب. ܟܠ ܡܕܩܢܝ، كل ܡܢܕܝ. سبب، ܡܛܠ. ܕܟܠ ܡܕܩܢܝ ܡܢ ܚܝ̈ܐ ܘܥܘܬܪܐ، ܥܘܬܪܐ ܝܥܢܝ ܕܘܠܬܐ ܘܒܘܣܡܐ، ܒܣܝܡܘܬܐ. ܘܒܘܣܡܐ. ܡܛܠ سبب ܟܠ ܡܢܕܝ ܩܢܚ ܠܗ ܡܢ ܚܝ̈ܐ ܘܕܘܠܬܐ ܘܒܘܣܡܐ ܕܝܗ، ܡܢ ܗܕܟ ܒܥܝܚ ܠܗ. ܐܢܐ ܐܝܬܠܢ ܩܡ ܫܩܠܚ ܠܗ ܐܘܡܬܐ ܘܚܕܝܐ ܕܟܘܝܢܐ، ܩܡ ܝܕܥܚ ܠܗ ܡܠܬ ܘܚܕܝܐ ܕܟܘܝܢܐ، ܝܥܢܝ ܐܘܡܬܐ ܘܚܕܝܐ ܕܟܘܝܢܐ، ܝܥܢܝ ܡܠܬ ܘܚܕܐ ܫܡܐ، ܘܩܡ ܦܠܛܚ ܠܗ ܕܘܪܫܐ ܕܝܗ، ܐܝܐ ܡܐ ܒܬ ܥܒܕܚ ܒܗ؟ ܐܟܐ ܡܐ ܒܬ ܥܒܕܚ ܒܗ؟ ܒܩܪܚ ܠܗ ܘܟܬܒܚ ܠܗ ܓܘ ܒܝܬܐ، ܩܕ ܝܕܥܚ ܠܗ، ܩܕ ܝܕܥܚ ܢܝ ܚܙܚ ܡܐ ܝܠܗ ܒܐܡܪܐ، ܐܠܐ ܩܪܚ ܠܗ ܘܟܬܒܚ ܠܗ ܠܐ ܝܕܥܚ ܢܝ. ܘܐܝܐ ܚܕܟܡܐ ܐܡܪܝ ܛܠܝܟܘ ܚܕ ܫܪܚܬܐ ܝܠܗ، ܘܚܕܟܡܐ ܚܒܪ̈ܢܐ ܓܘ ܕܝܗ، ܐܣܩܐ ܝܠܗ ܓܘ ܕܝܗ، ܓܪܓ ܕܪܚ ܒܠܐ ܐܠܗ ܕܝܗ، ܩܕ ܝܕܥܚ ܠܗ ܡܐ ܝܠܗ معناها ܕܐܘܡܬܐ ܘܚܕܝܐ ܕܟܘܝܢܐ. ܐܡܪܢ ܐܝܬܠܗ ܬܠܬܐ ܡܥܒܕܢܘܬܐ، ܐܝܬܠܗ عمليات ܕܩܝܡܝ ܠܐܘܡܬܐ، ܡܐ ܡܢܕܝ ܝܠܗ؟ ܓܢܣܐ ܝܠܗ، ܐܝܐ ܚܕ، ܝܥܢܝ ܓܢܣܐ ܗܪ جنس ܐܝܐ ܚܕ، ܝܘܒܠܐ، ܝܥܢܝ سلسلة، ܐܝܐ ܬܪܝ، ܘܬܠܬܐ ܠܫܢܐ، ܐܘ ܠܫܢܐ ܕܡܨܘܬܚ ܠܗ. ܒܬܪ ܕܗܝܓܗ ܒܬ ܐܬܝܐ ܠܢ ܚܕ ܕܪܫܐ ܐܚܪܢܐ، ܚܪܝܐ ܒܫܩܠܚ ܠܗ ܓܘ ܚܕ ܕܪܫܐ ܐܚܪܢܐ ܒܫܩܠܚ ܠܗ ܐܝܐ، ܐܝܐ ܐܡܪܝ ܗܘܐ ܠܝ ܬܕܝܟܘ ܠܗ ܩܕ ܩܪܝܬܘ ܠܗ ܘܟܬܒܝܬܘ ܠܗ. ܐܝܡܢ ܕܦܪܩܚ ܢܝ ܡܢ ܕܝܗ، ܒܫܩܠܚ ܚܕ ܕܪܫܐ ܐܚܪܢܐ. ܕܝܗ ܦܪܩ ܠܢ، ܕܝܗ ܩܝܡܢ ܡܫܝܢܐ ܐܝܐ، ܩܕ ܫܩܠܚ ܚܕ ܕܪܫܐ ܐܚܪܢܐ.